बंदई परमा लक्ष्मी जगत तारिणी समुद्र मंथनु जात होइलु तू जानी तेणु करी नाम हेला लक्ष्मी नारायणी विष्णु को घरणी मागो टुक मलिनी एथु अनंतरे दिने मंत समये नारद महर्षि इंद्र भुवने विजये षड अर्घ्य देई इंद्र पाद पूजा कले बसिबा निमन्ते दिव्य आसने कदेले इंद्र उवाच केवण व्रत कले केवण फल पाई घरणी पुत्र दुहिता के मन्ते मिलई एहा मते संक्षेपीण कहिबा गोसाई तब मुख शुणिले परते जीवी मुहि नारद उवाच शुण एबे इंद्र सेहि व्रतर महिमा जहिरे संतोष हन्ति महालक्ष्मी उमा मर्त्यमंडल रे सरवंती नगर तहि विष्णु कर बोली अटे जे जबर ताहारी भारी नाम अटे लक्ष्मीवती से ब्राह्मणी लक्ष्मी व्रत सर्वदा करन्ति लक्ष्मींकर दया जेणु हेला ता उपरे अचला संपत्ति भोग करे मर्त्यपुरे एथु अनंतरे इंद्र शुण मन देई लक्ष्मींकर व्रत तते कहिबा बुझाई माघ मास शुक्ल पक्ष दशमी गुरुवार श्री सुदशा व्रत गोटी पड़े से दिनर सेही दिन ब्राह्मणी जे प्रभात उठिला एक बनी गाईर जे गोबर आनिला सुसंच करी घर दुआर लिपिला नदी रे स्नान करिण घर को आइला तंडुल बाटिण झोटी आभरण देला श्री परमा लक्ष्मी को से सुमरण कला 10 वर्ण मुरुजरे पितुळा लेखिला 10 जे पाखुड़ करे पद्मे रखिला तहिर उपरे पूर्ण घट के स्थापिला घटर उपरे च्युत डाल के थोइला नारिकेल एक गोटी घट परि देले 10 मुखी दीपावली जागर जालिले 10 खिया धड़ा सूत्रे व्रत को भांगिले चौरी नामेण बेत पाखरे थोइले 10 मुठी तंडुल जे घट पाखे देले दबरी फल गोटिए आनिन जे देले उपरे तंद्रा ताप चांदुआ टणाइले 10 मेंचा हलदी जे पूर्ण कुंभे देले सिंदूर कजल नहीं घट परि देले श्री परमा लक्ष्मी को जे सुमरणा कले छेना कदली जे सरघृत देले 10 गोटी मंडा नहीं आगरे थोइले कर्पूर रे युक्त करी आनिन बाढ़िले नैवेद्य नहीं पुणी कथा जे शुणिले श्री महालक्ष्मी को से सुमरणा कले लक्ष्मींकर 10 नाम धरी व्रते गंठी देले प्रथम गंठीर नाम लक्ष्मी नारायणी द्वितीय गंठीर नाम हेला कमलिनी तृतीय गंठीर नाम श्री हरिहर प्रिया चतुर्थ गंठीर नाम अटे पद्मालया पंचम गंठीर नाम अटई कमला
षष्ठ गंठीर नामटी होइला चंचला सप्तम गंठीर नाम अटे विघ्नसेनी अष्टम गंठीर नाम सिंधुर दुल्हणी नवम गंठीर नाम दुर्गति नाशिनी दशम गंठीर नाम विष्णु पाटराणी दश नाम धरिण से व्रत गंठी देले लक्ष्मी नारायणी बोली मने सुमरिले सूर्य को से अर्घ्य देई बंदापना कले नदी को जे पानी कुंभे आनिबाकू गले व्रत हस्तरु खसाई कूଳରେ रखिले जल भितरे जाइण ब्राह्मणी पशिले मांस मेंचा प्राय पाट व्रत दिशुथिला चिल पक्षी झांप देई बेगे घेनी गला से ब्राह्मणी जल घेनी कूळकू आइला व्रत न देखिण सेहु विस्मय होइला चारि दिग को ब्राह्मणी निरेखी चाहिला से व्रत को चिल घेनी जाउछि देखिला चिल पछे पछे से ब्राह्मणी गोड़ाइला से चिल जाइण एक बनस्ते पशिला व्रत न पाई ब्राह्मणी बिकले कांदिला चिल पक्षी बनस्ते अदृश्य होई गला एथु अनंतरे इंद्र शुण हे बोइला मृगया विनोदे नळ बनस्तकू गला ब्राह्मणी रोदन राजा कन्ने जे शुणिले बनस्ते के कांदु अछि बोली न बोइले सैनिक सखा घेनी राजा विजे कले ब्राह्मणी पाखरे जाई प्रवेश होइले ब्राह्मणी को देखि राजा विस्मय होइले कि निमंते कांदु अछ बोली न बोइले एहा शुणी ब्राह्मणी जे राजा को कहई मोहर दुख को बाबू पारिब कि फेराई नळ राजा बोइले जे कि दुख तोहर मोर आगे कहिले ताहा करिबई दूर एहा शुणी ब्राह्मणी जे बोलई उत्तर सत्य कर तुम्हे राजा कहिबी छामुर ब्राह्मणीर वाक्य शुणी राजा सत्य कले जहा तुम्हे माग ताहा देबई बोइले एहा शुणी ब्राह्मणी जे हरस होइला मोहर सुदशा व्रत चिल घेनी गला तुम्हर महादेई व्रत करुछंती सेही व्रत गोटी तुम्हे देव हे नृपति एहा शुणी महाराजा सनमत कले ब्राह्मणी को घेनी निज राज्य चली गले ब्राह्मणी को सिंह द्वारे बसाई नृपति अंतपुर को गमन करिले तड़ती रानी को जाइण नळ राजा जे कहिले आंभ को ए मागुणी देबई बोइले एहा शुणी महाराणी स्तब्धा होई गले आंभ को किस मिलिब देबई बोइले नळ राजा बोइले गो सत्य एबे कर एबे मु कहिबी सिना मागुणी मोहर एहा शुणी महादेई सत्य वाक्य कले जे इच्छा तुम्भर राजा माग हो बोइले सत्य वाक्य शुणी राजा बोइले उत्तर श्री सुदशा व्रत गोटी दियो गो तुमर एहा शुणी महाराणी विस्मय होइले श्री सुदशा व्रत देवा नुहई बोइले एही व्रत गोटी अन्य को जे न दियंती व्रत देले कांधरु जे लक्ष्मी छाड़ी जांती दरिद्र भिक्षुक व्याधि बंत जेहु होई लक्ष्मींकर व्रत एही देई न पारई जंजाल करिण राजा पुनश्च मागिले हस्तरु खसाई व्रत राजा कले देले व्रत पाई महाराजा बेगे चली गले ब्राह्मणी हस्तरे व्रत नेई न से देले व्रत पाई ब्राह्मणी जे आनंद होइला राजा को आशीष करी निज पुरी गला से व्रत नेला कंचा दूधरे धोइला
10 ଗୋଟି ମଣ୍ଡା କରି ପାଣି ଛଡ଼ାଇଲା। ଆପଣା ହସ୍ତରେ ନେଇ ବ୍ରତକୁ ବାନ୍ଧିଲା। ପଣା କରି ବ୍ରାହ୍ମଣୀ ଆନନ୍ଦେ ରହିଲା। ନାରଦଙ୍କୁ ଚାହିଁ ଇନ୍ଦ୍ର ପୁଣି ପୁଚ୍ଛା କଲେ। ନଳ ରାଜାଙ୍କର କିସ ହୋଇଲା ବୋଇଲେ। ନାରଦ ବୋଇଲେ ଶୁଣ ଇନ୍ଦ୍ର ମନ ଦେଇ। ନଳ ରାଜାଙ୍କ ବିପତ୍ତି ତତେ ଦେବା କହି। ଚରି ଯିବା ଗୋରୁ ଆଉ ଘରକୁ ନଇଲେ। ପୋତିଲାର ଧନ ସବୁ ବାସୁକି ହାରିଲେ। ଧାନ ଚାଉଳ ତ ସବୁ ବସିଣ ଖାଇଲେ। ଶତ୍ରୁ ଆସିଣ ରାଜ୍ୟରେ ଉପଗତ ହେଲେ। ରାଜା ରାଣୀ ଅନ୍ନ ବସ୍ତ୍ର କିଛି ନ ପାଇଲେ। ରାଜାଙ୍କୁ ରାତ୍ରରେ କାଳ ପୁରୁଷ ଡାକିଲେ। ରାଜ୍ୟ ଛାଡ଼ି କରି ରାଜା ପଳାଇଣ ଯା। ରାଜେ ଥିଲେ ନିଶ୍ଚୟ ମରିବୁ ନୃପନାହା। ଏହା ଶୁଣି ନଳ ରାଜା ତେଜିଣ ଉଠିଲେ। ମହାଦେଇ ପାଶେ ଯାଇ ସକଳ କହିଲେ। ଚାଲ ତୁମ୍ଭେ ପିତା ଘର ଯିବା ହେ ବୋଇଲେ। ଏହା ଶୁଣି ମହାଦେଇ ସନମତ କଲେ। ସଭାଚନ୍ଦ୍ର କୁମରକୁ ହକାରି ଆଣିଲେ। ଗୃହକୁ ଛାଡ଼ିଣ ବିଜେ ରାଜା ରାଣୀ ଗଲେ। ପ୍ରଥମରେ ଯାଇ ଏକ ପୋଖରୀ ଦେଖିଲେ। ଏଠାରେ ସ୍ନାନ ରାଣୀ କରିବା ବୋଇଲେ। ଏଠାରେ ସ୍ନାନ କରି ଯେ କିସ କରିବା। ପାଶରେ ତ କିଛି ନାହିଁ କଣ ଖାଇବା। ଏହା କହି ରାଜା ରାଣୀ ଜଳରେ ପଶିଲେ। ଚାରୋଟି ଗଡ଼ିସା ମାଛ ଧରିଣ ଆଣିଲେ। ଏହି ମାଛ ପୋଡ଼ି ରାଣୀ ରଖିଥାଅ ନେଇ। ପାଖେ ଅଛି ଗ୍ରାମେ ଭିକ୍ଷା ମାଗିଣ ଆଣଇ। ଏହା କହି ମହାରାଜା ବିଜେ କରି ଗଲେ। ବିଷ୍ଣୁଙ୍କର ପଣ୍ଡା ଘରେ ପ୍ରବେଶ ହୋଇଲେ। ଆମ୍ଭଙ୍କୁ ଭୋଜନ କିଛି ଦେବ କି ବୋଇଲେ। ଏହା ଶୁଣି ବ୍ରାହ୍ମଣୀ ଯେ ଅନ୍ନ ଆଣି ଦେଲେ। ହରସ ହୋଇ ରାଜା ଲେଉଟି ଆଇଲେ। ଗୃହେ ପତ୍ନୀ करे ଅନ୍ନ ଦାନକୁ ଥୋଇଲେ। ଝାମ୍ପ ଦେଇ କାକ ପକ୍ଷୀ ଦାନ ଘେନି ଗଲା। ତଳେ ପଡ଼ି ଅନ୍ନ ମାଟି ଧୂଳି ହୋଇଗଲା। ବିରସ ହୋଇଣ ରାଜା ସେଠାରୁ ଆସିଲେ। ଏହା ଦେଖି ମହାରାଣୀ ସ୍ତମ୍ଭୀଭୂତ ହେଲେ। ଯେଉଁ ମାଛ ପୋଡ଼ି ରାଣୀ ରଖିଥିଲେ ନେଇ। ସେହି ମାଛ ଜୀବ ପାଇ ଜଳି ଗଲେ ଦେଇ। ଆଚମ୍ବିତ ହୋଇ ରାଣୀ କଲେ କ୍ରନ୍ଦନ।
पासे आसी महाराजा मिलिले बहन। महाराणी बोले लक्ष्मी छाड़िले आम्भंकु। पोड़ा माछ जीव पाई देइले जलको। एहा देखि महाराजा विस्मय होइले। चलो एठा बरु राजा बोलिण बोइले। एते कही महाराणी विजे करी गले। बनस्थ भितरे एक नदी जे देखिले। सभाचंद्र कुमार को कोଳରେ धइले। नदी पार होई राजा राणी जाउथिले। एमंत समय एक कुम्भीर मिलिला। सभाचंद्र कुमार को तड़ती गिरिला। एहा देखि राजा राणी बेगे पळाइले। कांदी कांदी न जाइते बनस्ते पशिले। भंगा मंदिर गोटाए सेठारे देखिले। राजा राणी से मंदिर भितरे रहिले। अलंकार खोली राणी चंचले बांधिले। सेही ठारे राजा राणी स्वामी निद्रा गले। से मंदिर कांथे चित्र मयूर चिथिला। राणी अलंकार मान सबु गिड़ी देला। राणी को नयने काल निद्रा जे धारिला। राणी को छाड़िण राजा तहु पळाइला। सेठा बरुणाल राजा भ्रमी भ्रमी गले। भीम राजा राज्ये जाई प्रवेश होइले। भीम राजा आगरे से जणाइले जाई। आम्भंकु रख हे राजा किछि पण देई। केउ देशे घर पुणी केउ जाति पुण। केउ केउ विद्यामान करिछ साधन। नल राजांकर सुपकार थिली मुहि। गौरी सौरी विधि रांधणा जणाई। एहा सुनी भीम राजा हरस होइले। आम्भ सुपकार होइथाओ बोइले। आज्ञा पाई नल राजा सनमत कले। रोषेई शालारे जाई प्रवेश होइले। रात्र पाहिलारु राणी निद्रारु उठिले। राजांकु न देखि राणी डाक चारि देले। राजांकु न पाई राणी कांदी कांदी गले। छन्न छन्न होई से स्थानरु चढ़ी गले। बाटे बाट से पचारि पचारि न गला। भीम राजा राज्ये जाई प्रवेश होइला। भीमसेन अंतपुरे जाई न मिलिला। लक्ष्मी को मायारु निज माता न चिन्हिला। दमयंती कहंती जे महादेई पास। भात लुगा देई रख तुम्भर उआस। नल राजांकर दासी होइथिली मुहि। कर्म अभाग्यरु मुहि सेठा बरु आसई। एहा सुनी महादेई हरस होइले। आम्भ अंतपुरे दासी होइथाओ भले। एहा सुनी दमयंती सनमत कले। नल दमयंती दुहे सेठारे रहिले। एठो अनंतरे सुण इंद्रमान देई। नल राजांकर शुभ वार्ता देवा कही। भाद्र मास शुक्ल पक्ष दशमी गुरुवार। श्री सुदशा व्रत गोटी पड़े से दिनर। पाट ज्योति सजाइन राणी को कहिला। कालिठू सुदशा व्रत पड़ुछि बोइला। ज्योतिषंकु धन रत्न देई विदा कला।
ଦାସୀ ମାନଙ୍କୁ ଡାକିଣ ବୁଝାଇ କହିଲା, ପ୍ରଭାତରୁ ଉଠି ଦାସୀ ମାନେ ଚଳିଗଲେ। ଏକ ବନେ ଗାଈର ଯେ ଗୋବର ଆଣିଲେ, ସୁସଞ୍ଚ କରିଣ ଘର ଦୁଆର ଲିପିଲେ। ନଦୀରେ ସ୍ନାନ କରିଣ ଘରକୁ ଆସିଲେ, ତଣ୍ଡୁଳ ବାଟିଣ ଝୁଣ୍ଟିଆଳ ପଣା ଦେଲେ। ଏହା ଦେଖି ଦମୟନ୍ତୀ ରାଣୀଙ୍କୁ କହିଲେ, ମହାରାଣୀ ମୋହ ପ୍ରତି ଯେବେ ଦୟା ହେବ, ଓଷାର ଉପକରଣ ଯେବେ ମୋତେ ଦେବ, ଶ୍ରୀ ସୁଦଶା ବ୍ରତଟିକୁ କରନ୍ତି କହିଲେ। ଏହା ଶୁଣି ମହାଦେଇ ସନ୍ତୋଷ ହୋଇଲେ। ବ୍ରତ ଯେବେ କର ତୁମ୍ଭେ କର ଗୋ ବୋଇଲେ, ଦମୟନ୍ତୀ ଶୀଘ୍ର ସ୍ନାନ ସାରିଣ ଆସିଲେ। ଅତି ଯତନରେ ନେଇ ଘଟକେ ସ୍ଥାପିଲେ, ହଳଦୀ ଚନ୍ଦନ ନେଇ ଘଟ ପରେ ଦେଲେ। ଚ୍ୟୁତ ଡାଳ ଦେଇ ଦୀପ ମାନ ଲଗାଇଲେ, ଧୂପ ଦୀପ ନୈବେଦ୍ୟ ଯେ ଗନ୍ଧ ପୁଷ୍ପ ଦେଲେ। ପୁର ମଣ୍ଡା 10 ଗୋଟି ଆଗରେ ଥୋଇଲେ, ମହାଲକ୍ଷ୍ମୀଙ୍କୁ ସୁମରି ସେଠାରେ ବସିଲେ। ଲକ୍ଷ୍ମୀ 10 ନାମ ଧରି ବ୍ରତେ ଗଣ୍ଠି ଦେଲେ, ଆସ ଆସ ମହାଲକ୍ଷ୍ମୀ ହୃଦେ ସୁମରିଲେ। ପ୍ରଥମ ଗଣ୍ଠିର ନାମ ଲକ୍ଷ୍ମୀ ନାରାୟଣୀ, ଦ୍ୱିତୀୟ ଗଣ୍ଠିର ନାମ ହେଲା କମଳିନୀ, ତୃତୀୟ ଗଣ୍ଠିର ନାମ ଯେ ଶ୍ରୀହରି ପ୍ରିୟା, ଚତୁର୍ଥ ଗଣ୍ଠିର ନାମ ଅଟେ ପଦ୍ମାଳୟା, ପଞ୍ଚମ ଗଣ୍ଠିର ନାମ ଅଟଇ କମଳା, ଷଷ୍ଠ ଗଣ୍ଠିର ନାମଟି ହୋଇଲା ଚଞ୍ଚଳା, ସପ୍ତମ ଗଣ୍ଠିର ନାମ ଅଟେ ବିଘ୍ନସେନୀ, ଅଷ୍ଟମ ଗଣ୍ଠିର ନାମ ସିନ୍ଧୁର ଦୁଲ୍ହଣୀ, ନବମ ଗଣ୍ଠିର ନାମ ଦୁର୍ଗତି ନାଶିନୀ, ଦଶମ ଗଣ୍ଠିର ନାମ ବିଷ୍ଣୁ ପାଟରାଣୀ। ଲକ୍ଷ୍ମୀ 10 ନାମ ଧରି ବ୍ରତେ ଗଣ୍ଠି ଦେଲେ, ପରମା ଲକ୍ଷ୍ମୀଙ୍କୁ ମନେ ସୁମରଣା କଲେ। ହେ ପରମା ଲକ୍ଷ୍ମୀ ମୋତେ ଅନୁଗ୍ରହ ହେଉ, ପୁତ୍ର ଗେରସ୍ତ ଆବର ରାଜ୍ୟ ପ୍ରାପ୍ତ ହେଉ। ଏମନ୍ତ ଭାବନା କରି ମନେ ସୁମରିଲେ, ପ୍ରସନ୍ନ ହୋଇଣ ଲକ୍ଷ୍ମୀ ରାଣୀଙ୍କୁ କହିଲେ, ଯା ତୋର ପୁଅ ସ୍ୱାମୀ ପ୍ରପାତ ହୋଇବ। ତାର ହସ୍ତେ ଶତ୍ରୁ ମାନେ ନିପାତ ହୋଇଲେ, ନଳ ରାଜାଙ୍କୁ ସେ ଲକ୍ଷ୍ମୀ ସହାୟ ହୋଇଲେ। ଏଣେ ନଳ ରାଜାଙ୍କର ମନ୍ତ୍ରୀ ବିଚାରିଲେ, ଆମ୍ଭର ଯେ ମହାରାଜା କେଣେ ଚଳିଗଲେ। ରାଜ୍ୟରେ କାହାକୁ ରାଜା କରିବା ବୋଇଲେ, ଏହା ଶୁଣି କେହି ବୋଲେ ହେବି ମୁଁ ରାଜନ, ଆଉ କେହି ବୋଲେ ମୁହିଁ ହେବି ନୃପରାଣ। ଏହିପରି ପରସ୍ପର କରିଲେ କୋଗୋଳ, ତହିଁ ସୁବୁଦ୍ଧି ନାମରେ ଥିଲା ମନ୍ତ୍ରୀ ବର। ମନ୍ତ୍ରୀ କହେ ଆମ୍ଭ ରାଜା କେଉଁଠି ଅଛନ୍ତି, ଆଉ ଜଣେ କେଉଁ ପରି ହୋଇବ ନୃପତି। ମନ୍ତ୍ରୀ ବୋଲେ ଶୁଣ ସର୍ବେ ମୋହର ବିଚାର, ପାଟହସ୍ତୀ କୁମଣ୍ଡିଣ ଛାଡ଼ିବା ସତ୍ୱର। ସୁବର୍ଣ୍ଣ କଳସୀ ଗଙ୍ଗା ଜଳ ଶିରେ ଦେଇ, ଛାଡ଼ିଦେବା ଯାହା ପରେ ଢାଳିବ ଯେ ସେହି, ତାହାକୁ ରାଜ୍ୟରେ ରାଜା କରିବାଟି ଜାଣ। ପାଟହସ୍ତୀ ମଣ୍ଡି ଛାଡ଼ିଦେଲେ ତତକ୍ଷଣ, ମନ୍ତ୍ରୀ ପୁରୋହିତ ସହ ସକଳ ଚଳିଲେ। ରାଜ୍ୟର ପରାଜା ବୃନ୍ଦେ ସବେ ଗୋଡ଼େଇଲେ, ନିଜ ଇଚ୍ଛା ମନେ ହସ୍ତୀ ଦ୍ରୁତଗାମୀ ହୋଇ। ଭୀମ ରାଜା ରାଜ୍ୟେ ପ୍ରବେଶିଲା ହସ୍ତୀ ଯାଇ, ପାଟହସ୍ତୀ ଯାଇ ନଳ ରାଜାଙ୍କୁ ଭେଟିଲା, ସୁବର୍ଣ୍ଣ କଳସୀ ଜଳ ଶିରରେ ଢାଳିଲା।
ରାଜାଙ୍କୁ ନେଇଣ ହସ୍ତି ପୃଷ୍ଠେ ବସାଇଲେ। ଜୟ ନଳ ରାଜା ବୋଲି ଉଚ୍ଚେ ଡାକ ଦେଲେ। ସେ ନଗରରେ ନର ନାରୀ ମାନେ ଦେଖୁଥିଲେ। ରାଜାଙ୍କ ଆଗରେ ଯାଇ ସମସ୍ତେ କହିଲେ, ଗୁପ୍ତେ ନଳ ରାଜା ସୁପକାର ପଣି ଥିଲେ। ଏଠି ଥିବା ଯାଏ ତାଙ୍କୁ କେହି ନ ଚିହ୍ନିଲେ। ତାଙ୍କ ବାକ୍ୟେ ପାତ୍ର ମନ୍ତ୍ରୀ ସମସ୍ତେ ଅଇଲେ। ନଳ ରାଜାଙ୍କୁ ହସ୍ତିର ପୃଷ୍ଠେ ବସାଇଲେ। ଏହା ଶୁଣି ଭୀମ ରାଜା ହରଷ ହୋଇଲେ। ନଳ ରାଜାଙ୍କୁ ଗୌରବ କରି ଘେନି ଗଲେ। ଅନ୍ତପୁରେ ରାଣୀ ଦମୟନ୍ତୀଙ୍କୁ ଚିହ୍ନିଲେ। ଏତ ଆମ ଦମୟନ୍ତୀ ଦୁହିତା ବୋଇଲେ। କି ନିମନ୍ତେ ଆସି ଏଠି ଗୁପରେ ରହିଲା। କି ନିମନ୍ତେ ବିରୂପ ରୂପ ହୋଇଥିଲା। ଦମୟନ୍ତୀ ଏହା ଶୁଣି ବୁଝାଇ କହିଲେ, ଲକ୍ଷ୍ମୀ ଦ୍ରୋହ କରିବାରୁ ରାଜ୍ୟ ତଡ଼ାଇଲେ। ବନସ୍ତ ମଧ୍ୟରେ ସଭା ଚନ୍ଦ୍ରଙ୍କୁ ହରାଇ। ମତେ ଛାଡ଼ି କରି ରାଜା ଗଲେ କପଳାଇ। ଏହା ଶୁଣି ମହାଦେଇ ରାଜାଙ୍କୁ କହନ୍ତି, ଆମ୍ଭ ଗୃହେ ଦମୟନ୍ତୀ ଝିଅ ରହିଛନ୍ତି। ଭୀମ ରାଜା କହନ୍ତି ଯେ ନଳ ଆସିଛନ୍ତି। ଏହା ଦେଖି ରାଜା ରାଣୀ ହରଷ ହୁଅନ୍ତି। ଦମୟନ୍ତୀଙ୍କୁ ଧରିଣ ନଳ ପାଶେ ଗଲେ। ଦମୟନ୍ତୀଙ୍କୁ ଦେଖିଣ ନଳ ଖୁସି ହେଲେ। ରାଜା ରାଣୀଙ୍କର ପାଦ ତଳେ ପଡ଼ିଗଲେ। ମନବାଞ୍ଛା ପୂର୍ଣ୍ଣ ହେଉ ବୋଲିଣ ବୋଇଲେ। କିଛି ଦିନ ନଳ ପୁଣି ସେଠାରେ ରହିଲେ। ଏହା ଦେଖି ରାଜା ରାଣୀ ହରଷ ହୋଇଲେ। ରାଜାଙ୍କ ଅଗ୍ରତେ ଯାଇ ନଳ ଜଣାଇଲେ। ନିଜ ରାଜ୍ୟକୁ ଚଳିବା ଆଜ୍ଞା ତୁମ୍ଭେ ଦେଲେ। ସିଦ୍ଧି ମତେ ସମ୍ମାନ ନଳ ରାଜାଙ୍କୁ କଲେ। ପାଟ ପୀତାମ୍ବରୀ ମାନ ରାଜା ଯେ ପିନ୍ଧିଲେ। ନାନା ଅଳଙ୍କାର ଦେଇ ଭୂଷଣ କରିଲେ। ବିନୟ ହୋଇଣ ରାଣୀ ମାତାଙ୍କୁ କହିଲେ, ଦୟା ରଖିଥିବ ମାତା ପିତାଙ୍କୁ କହିଲେ। ଆଶିଷ କଲ୍ୟାଣ କରି ବିନୟ ହୋଇଲେ। ରତ୍ନ ହିନ୍ଦୋଳରେ ନେଇ ବିଜେ କରାଇଲେ। ବିନୟ ହୋଇଣ ରାଣୀ ଦାସୀଙ୍କୁ କହିଲେ, ଏହି ସ୍ନେହ ସଦା ରଖିଥିବ ପ୍ରଜାମାନେ। ବିଦାୟ ଦିଅ ଯାଉଛି ନିଜ କର୍ମସ୍ଥାନେ। ଶୁଭ ବେଳେ ରାଜା ରାଣୀ ରାଜ୍ୟକୁ ମାଗିଲେ। ପାତ୍ର ମନ୍ତ୍ରୀ ସର୍ବେ ତାଙ୍କ ସଙ୍ଗେ ଗୋଡ଼ାଇଲେ। ଶଙ୍ଖ ଶବଦରେ ରାଜ୍ୟ ସାରା କମ୍ପାଇଲେ। ଶୁଭ ଅନୁକୂଳ କରି ବାହାର ହୋଇଲେ। କିଛି ଦୂର ଗଲା ପରେ ମନ୍ଦିର ଭେଟିଲେ। ଜୟ ଶଙ୍ଖ ବୀର ଶବ୍ଦ ତୁରୀ ବଜାଇଲେ। ଯେଉଁ ମୟୂରୀଟି ରାଣୀ ମାଳ କିଣିଥିଲା, ରାଜା ରାଣୀଙ୍କୁ ଚିହ୍ନିଣ ଉଦ୍ଗାରିଣୀ ଦେଲା। ଅଳଙ୍କାର ପାଇ ରାଣୀ ହରଷ ହୋଇଲେ। ସୁରଦେବ ରାଣୀ ସାପ ମୁକ୍ତ ହୋଇଗଲେ। ଠାବରୁ ପାତ୍ର ମନ୍ତ୍ରୀ ବିଦା କରିଦେଲେ। ତୁମ୍ଭେ ମାନେ ଯାଅ ଭଲେ ଆମ୍ଭେ ଯିବୁ ଭଲେ।
ସେଠାବରୁ ପାତ୍ର ମନ୍ତ୍ରୀ ବିଦାୟ ହୋଇଲେ। ରାଜା ରାଣୀ ବହୁତ ଆଶିଷ ଯେ ବାଞ୍ଚିଲେ। ହସ୍ତିପୃଷ୍ଠେ ବସି ରାଜା ରାଣୀ ଚାଲିଗଲେ। ବନସ୍ତ କନ୍ଦରେ ନଦୀ ନିକଟେ ମିଳିଲେ। ଶଙ୍ଖ ଧ୍ୱନି ଶବଦରେ ନଦୀ କମ୍ପିଗଲା। ଶବ୍ଦ ଶୁଣି କୁମ୍ଭୀର ତଡ଼ପି ଆସିଲା। ସଙ୍ଗେ ସଙ୍ଗେ ସଭାଚନ୍ଦ୍ରକୁ ଯେ ଉଦ୍ଗାରିଲା। ଏହି ଜନମରୁ ମୁକ୍ତ କରନ୍ତୁ ବୋଇଲା। ପୁତ୍ରକୁ ପାଇଣ ରାଣୀ ହରଷ ହୋଇଲେ। ସୁରଦେବ ରାଜ୍ୟ ସାପୁ ମୁକ୍ତ ହୁଅ ଭଲେ। ସଭାଚନ୍ଦ୍ରକୁ ନେଇ କୋଳେ ବସାଇଲେ। ସେଠାଗରୁ ରାଜା ରାଣୀ ମନ୍ଦିରେ ଚଳିଲେ। ମହାଲକ୍ଷ୍ମୀ ନଳକୁ ଯେ ସୁଦୟା କରିଲେ। ବେତାଳ ମାନଙ୍କୁ ଡାକି ତହୁଁ ଆଜ୍ଞା ଦେଲେ। ରାଜା ଭଣ୍ଡାର ସର୍ବ ପୂର୍ଣ୍ଣ କରି ଆସ। ପୂର୍ଣ୍ଣ କରି ଆସି ମତେ କହିବ ସନ୍ଦେଶ। ଏହା ଶୁଣି ବେତାଳ ଯେ ଶୀଘ୍ର ଚଳିଗଲେ। ନଳ ରାଜାଙ୍କ ଭଣ୍ଡାର ସମ୍ପୂର୍ଣ୍ଣ କରିଲେ। ଲେଉଟିଣ ଆସି ଲକ୍ଷ୍ମୀ ପାଶେ ଜଣାଇଲେ। ଭଣ୍ଡାର ପୂର୍ଣ୍ଣ ଶୁଣି ସନ୍ତୋଷ ହୋଇଲେ। ଏ ସମୟ ନଳ ରାଜା ରାଜ୍ୟେ ପହଞ୍ଚିଲେ। ସିଂହଦ୍ୱାରେ ପହଞ୍ଚି ହରଷ ହୋଇଲେ। ରାଜା ରାଣୀ ପାତ୍ର ମନ୍ତ୍ରୀ ଦେଖି ଧାଇଁ ଗଲେ। ସମାରୋହେ ପାଦ ତଳେ ସର୍ବେ ଲୋଟି ଗଲେ। ଉଠ ସର୍ବେ ରାଜା ରାଣୀ ଏମନ୍ତ କହିଲେ। ଯେ ଯାହାର କାର୍ଯ୍ୟକ୍ରମେ ସର୍ବେ ଲିପ୍ତ ହେଲେ। ଅଭିଷେକର ଯୋଗାଡ଼ ମନ୍ତ୍ରୀ କରାଇଲେ। ଶୁଭ ବେଳେ ରାଜା ରାଣୀ ଅଭିଷେକ ହେଲେ। ବାଦ୍ୟ ଶବଦରେ ରାଜି ଆନନ୍ଦ ଲଭିଲେ। ନଗ୍ର ନଗ୍ର ବୁଲି ରାଜା ବହୁ ଧନ ଦେଲେ। ଆନନ୍ଦ ହୋଇଣ ରାଜା ପ୍ରଜାଙ୍କୁ ପାଳିଲେ। ରାଜା ପ୍ରଜା ଆନନ୍ଦରେ ସନ୍ତୋଷ ଲଭିଲେ। ଏହାପରେ ଶ୍ରୀ ସୁଦଶା ବ୍ରତ ହିଁ ପଡ଼ିଲା। ବ୍ରତ କରିବାକୁ ରାଣୀ ରାଜାଙ୍କୁ କହିଲା। ଏମନ୍ତ ଏ ବ୍ରତ ବୋଲି ଇନ୍ଦ୍ରଙ୍କୁ କହନ୍ତେ। ଇନ୍ଦ୍ର ସହିତରେ ସଚି ବ୍ରତ କରନ୍ତେ। ନାରଦ ଋଷିଙ୍କ ଠାରୁ କଥାକୁ ଶୁଣିଲେ। ବ୍ରତକୁ ସମ୍ପୂର୍ଣ୍ଣ କରି ଦକ୍ଷିଣାକୁ ଦେଲେ। ଦକ୍ଷିଣା ପାଇ ନାରଦ ବିଜେ କରିଗଲେ। ଏ ବିଧିରେ ନର ନାରୀ ଲକ୍ଷ୍ମୀ ବ୍ରତ କଲେ। ଯେଉଁ ନର ନାରୀ ଏହି ବ୍ରତକୁ କରନ୍ତି। ତାଙ୍କରି କନ୍ଧରୁ ଲକ୍ଷ୍ମୀ କେବେ ନ ଛାଡ଼ନ୍ତି। ଏଣୁ ମହାଲକ୍ଷ୍ମୀ ପାଦେ ଥାଉ ମୋର ମତି। ସଦା ଜୟ ସମ୍ପୂର୍ଣ୍ଣ ହେ ସୁଦଶା ବ୍ରତଟି। ଇତି ଶ୍ରୀ ସୁଦଶା ବ୍ରତ ସଦା ଜୟ।